जलछिद्र केन्द्र माठिया पानी रे विष मिसाइले दुर्बृत्त पानी पी तीन गुरुतर मालकानगिरी जिला एमभी 79 थाना अंतर्गत सिमिली बांछा पंचायत एमपीभी 49 ग्राम रे घटी एक अभावनीय घटना सेठा एक जलछिद्र केन्द्र रे एक माठिया पानी भितरे केही दुर्बृत्त विष मिसाइ देबा जोगु सही पानी पी जने नाबालकंक समेत तीन जन गुरुतर असुस्थ होई पडिथिबा देखिबाक मिलिछि। आहत मानंकु कालीमाला गोष्ठी स्वास्थ्य केन्द्र रे भर्ती करै जाई सेमानंक चिकित्सा चालिछि। विष पानी पीथिबा व्यक्ति मानंकर बांती मुंड बुलाइबा दुर्बल लागिबा देह लक्षण देखा जाउछि। स्वास्थ्य केन्द्र रे भर्ती होइतबा असुस्थ माने हेउछन्ती एमपीवी 49 ग्राम रो 13 वर्ष वयस्क विशाखा गोल्डर 24 वर्ष वयस्क देवव्रत कोयल एवं एएमबी 116 ग्राम रो 22 वर्ष वयस्क तुषार मंडल बोली जणा पडिछि। सूचना ने बर जणा पडिछि जे ग्रामवासी ओ पंचायत उद्यम रे एमपीवी 49 ग्राम मुख्य छकटरे एक सप्ताह तले गुटी जलछत्र केन्द्र खोला जाइतिला। ए जलछत्र केन्द्र रो अक्षणबेक्षण ओ प्रत्येक दिन पानी भर्ती करिया पई ग्राम रो संध्या रानी मंडल नामक जणे महिलांकु ग्रामवासी माने चयन करि नियोजित करिछन्ती। पंचायत तरफरु महिलांकु पारिश्रमिक देबा पई स्थिर करा जाइतिला। ते महिला जणक प्रत्येक दिन भळी माटी हांडी रे पानी रखी सेठे रहितिया बळे दिन 3टा समय रे कोनोसी काम रे निज घरकु चली जाइतिले। एही समय रे सेठे लोकमाने पहुंचि जलछत्र केन्द्ररु पानी पीथिले। पानी पीबार किछ समय परे जणक परे जणे असुस्थ होया परे गाँ लोके सेठे पहुंचि माठिया पानी जांच करिया परे सेथरे विष मिसिथिबा जानिबाकु पाइथिले। चासरे व्यवहृत होइथिबा कीटनाशक औषध मिसा जाइथिबा जणा पडिछि। तेबे भळी जघन्य काम किए करिछि से नै ग्रामवासी माने କିଛି ଜାଣିନଥିବା ପ୍ରକାଶ କରିଛନ୍ତି। ମାଠିଆର ପାଣି ପିଇ କରି ସେ ମାଠିଆରେ ବିଷ ଥିଲା ସେ ପାଣି ପିଇ ଜାଣିନଥିଲି ସେ ପାଣି ପିଇ କରି ଅସୁବିଧା ହେଇଗଲି। କେଉଁ ଗାଁର ଏମ୍ପି 49 ଗାଁ ବିଷ ଥିଲା ବୋଲି କେମିତି ଜାଣିଲ? ପରେ ସେ ପାଣି ପିଇବା ପରେ ମୁଣ୍ଡ ମୁଣ୍ଡ ବୁଲି ମାନେ ବୁଲିଲା ତାପରେ ଯାଇକରି ସେଠି ଚେକ୍ ନିଆହେଲା ଦେଖା ଗଲା ସେ ମାଟି ହାଣ୍ଡି ଭିତରେ ବିଷ ଥିଲା। ବିଷ ଥିଲା ତାପରେ ତମର ସେ ପାଣି ପିଇଲା ପରେ କ'ଣ ହେଲା? ତାପରେ ଯେମିତି ମୁଣ୍ଡ ଫୁଣ୍ଡ ବୁଲାଉଥିଲା ତାପରେ ସିରିୟସ୍ ଆମ ଗାଁର ବି ଗୋଟେ ଝିଅ ବେଶୀ ସିରିୟସ୍ ହେଇଗଲା ତାଙ୍କୁ ଧରିକରି ଆଣି ମେଡ଼ିକାଲରେ ତାପରେ ସେଠାରୁ ମାନେ ମୁଁ ବି ଖାଇଥିଲି ମୋର ବି ସେମିତି ହେଇଗଲା ତାପରେ ମେଡ଼ିକାଲରେ ଆସିକରି ୱାଶ୍ କଲି। ଏମ୍ପି 49 ଗ୍ରାମରୁ ମୁଁ ବିକ୍ରମ ମଣ୍ଡଳ କହୁଛି। ଆମ ମେନ୍ ରୋଡ୍ ଛକରେ ମେନ୍ ଛକରେ ଜଣେ ବୁଢ଼ା ଲୋକଙ୍କୁ ବୁଢ଼ୀ ଲୋକଙ୍କୁ ଡିସାଇଡ଼ କରାଯାଇଛି ଗାଁ ଲୋକ ବସିକି ସେ ପାଣି ଦାନ କରିବେ ଆମ ପଞ୍ଚାୟତ ତରଫରୁ ସେ ପଇସା ଦେବେ ବୋଲିକି ସମସ୍ତେ ଡିସାଇଡ଼ କରିକି ପାଣି ଦେବା ପାଇଁ ସେ ଗୋଟେ ବୁଢ଼ୀ ଲୋକଙ୍କୁ ଡିସାଇଡ଼ କରାଯାଇଛି ସମସ୍ତେ ବସିକି। ହେଲେ ଆଜି 4-5 ବେଳେ ହେଲେ କେତେବେଳେ ସେ ବିଷ ମିଶିଛି କିଏ ମିଶେଇଲା କିଛି ଜଣାପଡ଼ୁନି। ହେଲେ ଆମ ଗାଁର 49ରୁ ଦେବ୍ରତ କୟାଲରୁ ସିରିୟସ୍ ହେଇଯାଇଛି ସେ ପାଣି ପିଇକି ଆଉ ଗୋଟେ ଝିଅର ନାମ କି ବିଶ୍ୱକା ଗୋଲଦାର ଝିଅ ଅଳ୍ପବୟସ୍କ ଝିଅ ଗୋଟେ ସିରିୟସ୍ ହେଇଯାଇଛି। 49 MB 116 ଗୋଟେ ପୁଅ ସିରିୟସ୍ ହେଇଯାଇଛି। ସିରିୟସ୍ ହେଲା ପରେ ଆମେ ସମସ୍ତେ ଯାଇକି ଚେକ୍ କଲା ପରେ ସେ ହାଣ୍ଡିଆ ଭିତରେ ପାଣି ଭିତରେ ବିଷ ବାହାରିଲା। ହେଲେ ତାପରେ ସାଙ୍ଗେ ସାଙ୍ଗେ ଆମେ ମେଡ଼ିକାଲ ନେଇକି ଆସିକି ଏଠି ଟ୍ରିଟମେଣ୍ଟ ଚାଲୁଛି। କିଏ ଲଗେଇଥିବ ବୋଲି ଭାବୁଛ? କିଏ ଲଗେଇଥିବ ବୋଲି କିଛି ଜଣାପଡ଼ୁନି। କିଏ ଡାଉଟ୍ରେ କେମିତି କାହାକୁ ନାମ କହିପାରିବିନି। ହେଲେ ଯେମିତି ହେଲେ ମୋତେ ତାର ତଦନ୍ତ କରିକି ତୋର ତୁରନ୍ତ ରିଆକ୍ସନ ହେବ। ତିନି ଜଣ ପେସେଣ୍ଟ ତା ଭିତରୁ 2 ଜଣ ଆମର ଏଠି ଆଡ଼ମିଟ୍ ହୋଇଛନ୍ତି ଆଉ ଜଣେ କାଲିମୁଣାରେ ଆଡ଼ମିଟ୍ ହୋଇଛି। ସେ 3 ଜଣ କାଲି ସେ କାଲିମୁଣାରେ ସେ ଜଳଛତ୍ରରେ ସେ ପାଣି ପିଇଥିଲେ ଆଉ ସେ ପାଣି ପିଇଲା ପରେ ତାଙ୍କ ସବୁ ପଏଜନିଂର ସିମ୍ପଟମ୍ ଦେଖାଇଥିଲା ଆଉ ତାଙ୍କ ପେସେଣ୍ଟ ଲୋକଙ୍କ କହିବା କଥା ଯେ ସେ ପାଣିରେ ଫେରାଡନ୍ ମିଶାଇଥିଲା ବୋଲି। କିନ୍ତୁ ଆମେ ଯେ ପେସେଣ୍ଟ ଏବେ ଟ୍ରିଟମେଣ୍ଟ କରି ଦେଖୁଛୁ ପେସେଣ୍ଟ କଣ୍ଡିସନ୍ ଭଲ ଅଛି ଆଉ ବିଷର କିଛି ସିମ୍ପଟମ୍ ନାହିଁ ଆଉ ତା ରୁଟିନ୍ ଟେଷ୍ଟ ଆମେ ବ୍ଲଡ଼୍ ଟେଷ୍ଟରେ ପଠାଇଛୁ। ଯଦି ରିପୋର୍ଟ ଠିକ୍ଠାକ୍ ଆସିଲା କାଲିକି ଆମେ ଛୁଟି କରିବା ବି ପ୍ଲାନ୍ ରଖିଛୁ।